ନମସ୍କାର, ଜୟ ଶ୍ରୀ ଜଗନ୍ନାଥ। ସର୍ବ ଦେବାଦେବୀଙ୍କୁ ପ୍ରାର୍ଥନା। ଓಂ ଶ୍ରୀମାନ ମହାଗଣାଧିପତୟେ ନମଃ। ଓಂ ବାଣୀ ହିରଣ୍ୟଗର୍ଭାଭ୍ୟଂ ନମଃ। ଓಂ ଲକ୍ଷ୍ମୀ ନାରାୟଣଭ୍ୟଂ ନମଃ। ଓಂ ଉମା ମାହେଶ୍ୱରାଭ୍ୟଂ ନମଃ। ଓಂ ଶଚୀ ପୁରନ୍ଦରାଭ୍ୟଂ ନମଃ। ମାତୃପିତୃଚରଣ କମଳଭ୍ୟଂ ନମଃ। ଓಂ କୁଳ ଦେବତାଭ୍ୟୋ ନମଃ। ଓಂ ଇଷ୍ଟ ଦେବତାଭ୍ୟୋ ନମଃ। ଓಂ ଗ୍ରାମ ଦେବତାଭ୍ୟୋ ନମଃ। ଓಂ ସ୍ଥାନ ଦେବତାଭ୍ୟୋ ନମଃ। ଓಂ ବାସ୍ତୁ ଦେବତାଭ୍ୟୋ ନମଃ। ଓಂ ସୂର୍ଯ୍ୟାଦି ଗ୍ରହଭ୍ୟୋ ନମଃ। ଓಂ ସର୍ବେଭ୍ୟୋ ଦେବେଭ୍ୟୋ ନମଃ। ଓಂ ସର୍ବେଭ୍ୟୋ ବ୍ରାହ୍ମଣେଭ୍ୟୋ ନମଃ। ଓಂ ଏତତ୍ ମଙ୍ଗଳ ପ୍ରଧାନ ଦେବତାଭ୍ୟୋ ନମଃ। ଓಂ ଦୁର୍ଗାଂ ଶିବାଂ ଶାନ୍ତିକରୀ ବ୍ରାହ୍ମଣୀଂ ମଙ୍ଗଳାଃ ପ୍ରିୟଂ ସର୍ବଲୋକ ପ୍ରଳେତ୍ରୀଂ ଚ ପ୍ରଣମାମି ସଦାଶିବଂ। ମଙ୍ଗଳଂ ଶୋଭାନଂ ଶୁଦ୍ଧଂ ନିଷ୍ଫଳଂ ପରଂ କଳାಂ ବିଶ୍ୱେଶ୍ୱରୀଂ ବିଶ୍ୱମାତଂ ଚଣ୍ଡିକା ପ୍ରଣମାମ୍ୟହଂ। ସର୍ବଦେବମୟୀ ଦେବୀଂ ସର୍ବରୋଗ ଭୟାପହଂ। ବ୍ରହ୍ମେଣ ବିଷ୍ଣୁନମିତଂ ପ୍ରଣମାମି ସଦାଶିବଂ। ବିନ୍ଧ୍ୟସ୍ଥାଂ ବିନ୍ଧ୍ୟନିଳୟଂ ଦିବ୍ୟସ୍ଥାନ ନିବାସିନୀଂ ଯୋଗିନଂ ଯୋଗମାତାଂ ଚ ଚଣ୍ଡିକା ପ୍ରଣମାମ୍ୟହଂ। ଈଶାନଂ ମାରଂ ଦେବୀ ମୀଶ୍ୱର ପ୍ରିୟଂ ପ୍ରଣତୋସ୍ମି ସଦା ଦୁର୍ଗଂ ସଂସାରାର୍ଣ୍ଣବତାରିଣୀଂ। ଓಂ ମହିଷଘ୍ନୀ ମହା ମାୟେ ଚାମୁଣ୍ଡେ ମୁଣ୍ଡମାଳିନୀ ଆୟୁରାରୋଗ୍ୟ ବିଜୟ ଦେହି ଦେବ୍ୟୈ ନମସ୍ତୁତେ। ତାସ୍ୟଂ ତସ୍ୟଂ ସାମର୍ଥ୍ୟଂ ଯସ୍ୟସ୍ତ୍ୱଂ ମସ୍ତକୋପରି ନିର୍ବୀଜୋହ ଗୁଣବାନ୍ ବାପି ସଦ୍ୟାଚାର ବିବର୍ଜିତେ ନର ପୁରୁଷୋ ପ୍ରାପ୍ନୋତି ଯସ୍ୟ ତଂ ହୃଦୟେ ସ୍ଥିତା। ଜୟଂ ଦେହି ମହାମାୟେ ଜଗତସ୍ଥାପରାଜିତେ ତ୍ରୈଲୋକ୍ୟ ସ୍ୱାମିନୀ ତ୍ୱଂ କ୍ଷୁଧପିପାନାଶିନାଂଶିନୀ ଧନ୍ୟେହରଂ କୃତକୃତ୍ୟୋ ହହଂ ସଫଳଂ ଜୀବିତମଂ ଆଗତାସି ଯତ ଦୁର୍ଗେ ମାହେଶ୍ୱରୀ ସଦାଶିବଂ। ଆଗତାସି ଯତ ଦୁର୍ଗେ ମାହେଶ୍ୱରୀ ସଦାଶିବଂ। ଅର୍ଘ୍ୟେ ପୁଷ୍ପଂ ଚ ନୈବେଦ୍ୟଂ ଶାଲ୍ୟଂ ମଳୟବାସିନୀ ଗୃହାଣ ବରଦେ ଦେବୀ କଲ୍ୟାଣ କୁରୁ ମେ ସଦା। କୃତ ପୂଜା ମୟା ଭକ୍ତ୍ୟା ନବଦୁର୍ଗେ ସୁରର୍ଚିତେ ଭୁକ୍ତ୍ୱା ଭୋରାତବରାନ୍ ଦତ୍ତ୍ୱା କୁରୁ କ୍ରୀଡ଼ା ଯଥା ଯୁଖମ୍। ଇୟଂ ସାଂବତ୍ସରୀ ପୂଜା ଯା କୃତା ଦେବୀ ତେ ମୟା ସାଙ୍ଗଂ ଭବତୁ ତତ୍ ସର୍ବଂ ତତ୍ ପ୍ରସାଦାତ୍ ସୁରେଶ୍ୱରୀ। ମନ୍ତ୍ରହୀନଂ କ୍ରିୟାହୀନଂ ଭକ୍ତିହୀନଂ ମଙ୍ଗଳାଇ ଯତ୍ ପୂଜିତଂ ମଙ୍ଗଳାଇ ପରିପୂର୍ଣ୍ଣ ତଦସ୍ତୁ ମେ। କାୟେନ ମନସା ବାଚା କର୍ମଣା ଯତ୍ କୃତଂ ମୟା ତତ୍ ସର୍ବଂ ପରିପୂର୍ଣ୍ଣ ମେ ତ୍ୱତ୍ ପ୍ରସାଦାତ୍ ସୁରେଶ୍ୱରୀ। ତତ୍ ସର୍ବଂ ପରିପୂର୍ଣ୍ଣ ମେ ତ୍ୱତ୍ ପ୍ରସାଦାତ୍ ସୁରେଶ୍ୱରୀ।